2023 ဖျၢၣ်မုၢ်တယၢ် မုၢ်ကနုာ်ယၢ် ပစၢဆၢဃံးဆၢလါအနီၢ်ဖၢ ယမိၢ်အၣ်နၢလါဖံးန့ၣ်ဘၣ်နသ့ ဘၣ်ထွဲလၢ ပဖျိလၢလိုက်ဒဲ ပဖျိစကိးဘၣ်ကိၣ်သ့ၣ်အဂၤနီၢ်လီၤ. ထီၣ်ပှဲၤဖျၢၣ်မုၢ်တယၢ် ပဖျိစုပူၤသ့ၣ်လဖး ဂၤထဲအီၣ်ထၣ်ဝဲခီလၢ 20လါယဲၢ်အိၣ် လၢခၢၣ်စဖိလိထၢၣ် စှၤဒိၣ်ထံးခၣ် ပရ့သရ့ၣ်နိုင်ငံအခါ ဘၣ်ဂၤထဲထိၣ်မၤနၢၤမၤစၢ် ပဖျိဖုအါရၣ်စ့ၢ်နီၣ် ဘၣ်စဲးအီၣ်က့ၤသုးအသးလၢၡိၣ်ကျါ လၢနၢနၢမွဲစဲးလၢ်လၢ စှၤဒိၣ်အလၢ်ကျဲနီၣ်န့ၣ်အံၤဘိ ဘၣ်ကဲထၢၣ်ပမၤစိပူၤလၢနီၣ်ဖၢနီၣ်လီၤ. ပဖျိစုပူၤသ့ၣ်လဖးယီၤ ဘၣ်ဂၤထဲအီၣ်သးမၢလၢ စမၤနၢၤမၤစၢ်အကျါကၠီ ပလၢလိုက်ဒဲ ပစၢဆၢဃံးဆၢလါလဖး လၢဘိးကလၢမးလီၤ. ဖံဖုသ့ၣ်လၢ ဖျိဖျိအိၣ်လီၤယၢ်ဝ့ၢ် လၢဆၣ်ဝ့ၢ်လၢလိုက်နီၣ် ပနၢ်ဂၢၢ်ယၢ်ဒၣ်မၢအမံၤလီၤ. လၢနၢ ပဖျိစုပူၤသ့ၣ်လဖး ပလုၢ်လၢ်ထူရူၢ်လၢ်လၢ်မးဘၣ်အဂၤ လၢဆၣ်ဝ့ၢ်ဒၣ် ပဒၣ်ဘၣ်ထါ စသးအုၣ်ဒဲ ရှါလဖး ဂၤထဲဆၢဖီၣ်ဂီၢ်ခၢၣ်ထၣ်ဝ့ၢ်ဒၣ်လၢ 20လါယဲၢ်အဖၢနီၣ်လီၤ. ပဖျိစုပူၤသ့ၣ်လဖး ဘၣ်ဂၤထဲအီၣ်ဘိယီၤသုးအကၠီ ပဖျိစုစကိးဘၣ်ကိၣ်သ့ၣ်နၢ်စ့ၢ် မွဲကစၢၣ်ဘၣ်ကစၢၣ် စလ့ထၢၣ်လ့ထီၣ်လၢအီၣ်ဘၣ်ဒဲ စှၤဒိၣ်အထီၣ်နီၣ် မွဲပဖျိစုသ့ၣ်လဖးအစသးမၢ အၣ်လၢထၢၣ်သးအီၣ်နၢ်မ့ၢ်အံၤ ထီၣ်ပှဲၤမုၢ်ခွါသ့ၣ်ယၢ် ပၢ်လၢဖီၣ်ထၢၣ်ဖံးထၢၣ် စအီၣ်ကီၢ်စမါ အမဲရကၤန့ၣ်ဆ့ စရၣ်မွဲဝ့ၢ် စရၣ်ယုၢ်တသၢၣ်နီၣ် ဂဲၤထီၣ်လၢ ခၣ်ပယၣ် ဝ့ၢ်တခိၣ်နီၣ်လၢ 1813 နံၣ် လါယူၤလံ 13 သၢနီၣ်လီၤ. နံၣ် 1824 နံၣ် ထၢၣ်ထီၣ်စိ 26 နံၣ်နီၣ် ခိၣ်လါဘှါဒဲပယၣ် အဆိၣ်ထၢလဘျၢ စဒၢသၢဖးဒိၣ် ကဲထၢၣ်ဝ့ၢ်ဒၣ်လီၤ. 1826 နံၣ် ခိၣ်လါဘှါဒဲပယၣ် အစဒၢသၢဖးဒိၣ်ကဲထၢၣ်ဂီၤအထီၣ် လၢကၠဲးခမံၤနီၣ် စရၣ်ယုၢ်တသၢၣ်အမၤသးဘီ ဝဲထၢၣ်စမါလိာ်လၢ်ကလၢ်နီၣ်လီၤ. စမါလိာ်လၢ်ယီၤ နံၣ် 1827 နံၣ်နီၣ် ဂၤထဲသုးထဲဝ့ၢ်ဒၣ်လၢ ဝ့ၢ်မီၣ်လမၠဲၣ်နီၣ်လီၤ. နံၣ် 1829 နံၣ်နီၣ် ဆၢဝဲထၢၣ် အၣ်လၢ်ထဲဝ့ၢ်လၢ ဒဝဲၢ်ကၠီ နံၣ် 1840 နီၣ် လၢ သံတွဲကၠီနီၣ်လီၤ. စမါလိာ်လၢ်လဖးယီၤ သီလိာ်ဝ့ၢ် ကွ့ၢ်ဖီၣ်အဂၤနီၣ်လီၤ. လၢခၢၣ်စမါလိာ်ဖုဂဲၤအၣ်လၢ် အါဒၣ်စ့ၢ်နီၣ် မွဲပဖျိအတဝၢလီၤ. လၢခၢၣ်စအီၣ်ကီၢ်စရၣ်မွဲဝ့ၢ် ဒေါက်တာ Jonathan Wade ဒဲ ဒေါက်တာ Everett သ့ၣ် ဂဲၤထီၣ်ဝ့ၢ်ဒၣ်လၢ ခၣ်ပယၣ်ဖၢယီၤနီၣ်လီၤ. ထီၣ်ပှဲၤမုၢ်ခွါသ့ၣ်ယၢ် ယဲၢ်ဒိၣ်လီၤဖံးန့ၣ်ဘၣ်နသ့ ပဖျိလၢလိုက်ဒဲ ပဖျိအစကိးဘၣ်ကိၣ်သ့ၣ်အဂၤနီၣ် မွဲဒၣ်ထၢယၢ်လၢ်န့ၣ် စၢဂဲၤသ့ၣ်ယၢ်လၢအီၣ်ထၢလဖးနီၣ် လၢခၢၣ်မုၢ်နွံမး ယကစၢ်လီၤဖံးန့ၣ်ထဲဘၣ်နသ့န့ၣ် စကီးစတာ.